ຄັບຜົມ ປາຕຸ້ຍສາຍລຸຍຄັບຜົມ ມື້ນີ້ກະເລາະຫາໝາຍໃສ່ກັບດັກນະຄັບຜົມ. ນີ້ໝາຍຄັບຜົມ ຜົມມາເບິ່ງໄວ້ ນີ້ໝາຍ ມື້ນີ້ບໍ່ໄດ້ມາໃສ່ຄັບຜົມ ມາຫາໝາຍຄັບຜົມ ຊ່ວງແລງໆຄັບຜົມ ແລ້ວກະມາເບິ່ງບັນຍາກາດພ້ອມຄັບຜົມ. ນີ້ພໍດີມາພໍ້ນີ້ຄັບຜົມ ຕົ້ນຢາງນາຄັບຜົມ ເຂົາເຈົ້າເພິ່ນປູກໄວ້ຍາວໄປຮອດພຸ້ນ ຮອດພຸ້ນເລີຍຄັບຜົມ. ນີ້ເປັນຢາງນານະຄັບຜົມນີ້ ແລ້ວກະມີຕົ້ນກ້ວຍ. ເອົ້າ ຜູ້ໃດເຮັດຫຍັງວະນັ້ນວະ? ເອົ້າ ຜູ້ໃດມາເຮັດຫຍັງນີ້? ເອົ້າ ບ່າວພີຕາຍໂຕນີ້ ເຮັດຫຍັງນີ້? ບໍ່ ເບິ່ງອັນນີ້ ເຫັນບໍ່ນີ້? ໂອ້ ຄືໜ່ວຍໃຫຍ່ແທ້. ໂອ້ ປີນີ້ ໂອ້ ພຸ້ນກະມີ. ບໍ່ ຜູ້ໃດປູກໄວ້ນີ້? ສອງສາມອັນ. ໂອ້ຍ ປູກໄວ້ໂດນແລ້ວນີ້ ປູກໄວ້ກິນເອງນີ້ ປູກເອງນີ້. ໂດນແລ້ວບໍ່? ຈັກປີນີ້? ປະມານ ໂອ້ 8-9 ປີທີ່ແລ້ວລະ. ບໍ່? ເອີ ກວ່າຊິໃຫຍ່ ປູກໄວ້ແບບ ກວ່າຊິມັນໃຫຍ່ໄວ້ສ່ຳນີ້ນະ ປູກແຕ່ນ້ອຍໆ ຕົ້ນນ້ອຍໆ. ຜູ້ໃດປູກໄວ້? ຮະ? ຜູ້ໃດປູກໄວ້? ບໍ່ຮູ້ ເພິ່ນປູກໄວ້ ເພິ່ນປູກໄວ້. ເອົ້າ ໃຜວ່າປູກໂດນແລ້ວວ່າຕິ? ເພິ່ນປູກ. ອໍ ເພິ່ນປູກ. ເຫັນມັນໃຫຍ່ກະເລີຍເລາະມາ. ໂອ້ຍ ເບິ່ງຊື່ໆ ວ່າແມ່ນປູກເອງເນາະ ເວົ້າຄືແລ້ວກະວ່າປູກເອງ. ໂອ້ ລັກເປັນເຕັ້ນເລີຍ.